ଫ୍ରି ଫାୟାର। ହ୍ୟାଲୋ। ଉଚ୍ଚ ମଲା ଉଚ୍ଚେ। ଅମୃତ ଲଭଇ। ଏ ପିଲେ! ଓ! ପିଲାମାନେ ବୋ! ଓ, ଓ! ଭଲ ଭଲ ତ? ଚାଲିଛେ। ଭଲ ଭଲ ତ? ଚାଲିଛେ। ଭାବଲ ଭାଇ। ନାଇଁ ତ। ହ୍ୟାଲୋ। ଆହା। ଆରେ ନିଚ ମନା ଲୋଭେ। ଏ ବାବୁ, ହଁ, ହଁ। ଯାର ମନ ଯେନ୍ତା, ହଁ, ହଁ। ତାର ଲାଗି ତାର ମହାପୁରୁ ବି ହେନ୍ତା। ପ୍ରେମାନନ୍ଦ ନିତାଇ ଗୌର। ହଁ, ହଁ। ତ ଭଗବାନ ଆଇବେ କାଣା, ପଲାବେ ସିଧା। ହଁ, ହଁ। ଇଟା ହଉଛେ ଆଜ୍ଞା। ହଁ। ଲୋକ ଦେଖାନିଆ ଭକ୍ତି। ହଁ। ହଁ, ହଁ। ହେଲା, ଜାଗୁତ ବାଦ୍ୟ। ହଁ, ହଁ। ଏଦିନେ କବି ଲେଖିଲେ କାଁ ବୋଲିକିରି? ହଁ, ବୋଲିଲେ। ଏ ବିଲେ, ଆରେ ମାଖିଲେ ଚନ୍ଦନ ତିଳକ। ଆମର ଭାଇକେ ମୁଇଁ ପ୍ରଶ୍ନ କରିଦିନି। ହଁ। ସେ ବିଚରେ ଯେତ୍କି ୟୁଟ୍ୟୁବରୁ ଫାଡ଼ି ପାରଲେ, ହଁ, ହଁ। ଯେତ୍କି ପଏଣ୍ଟ କରି ପାରଲେ, ହଁ, ହଁ, ହଁ। ନକ୍ଷତ୍ର କାଣା ଥିଲା ଭାଇ? ହଁ, ହଁ। ତାର ବର୍ଣ୍ଣ କାଣା ଥିଲା? ହଁ। ସିଧା ସିଧା ଲେଖା ହେଇଛେ, ହଁ, ହଁ। ବାଦ୍ୟ ରତ୍ନାବଳୀରେ। ହଁ, ହଁ। ହେଲେ ସେ ମୋବାଇଲରେ ଯେତ୍କି ପଢ଼ି ପାରବେ କେନ ସେତ୍କି କହେବେ ନା ଭାଇ? ହଁ। ସୁନୀଲ ଭାଇ, ହଁ, ହଁ। କାଣା କରୁଥିଲେ ମୋର ଭାଇ? ହଁ। ମୋବାଇଲ ଦେଖୁଥିଲେ। ହଁ। ଆରେ ପଏଣ୍ଟ କରିବୁ, ଫଟ ଫଟ କରିବୁ, ମୋବାଇଲ ଦେଖବାର କାଁ କରି ପଡ଼ବା? ହଁ, ହଁ, ହଁ। ଏ ବିଲେ, ମାଖିଲେ ଚନ୍ଦନ ତିଳକ। ହଁ। ରେ ପାଇବୁ କି ତାକୁ ଜୀବନ ଯାକ। ମାଖିଲେ ଚନ୍ଦନ ତିଳକ, ପାଇବୁ କି ତାକୁ ଜୀବନ ଯାକ। ମାଖିଲେ ଚନ୍ଦନ ତିଳକ, ପାଇବୁ କି ତାକୁ ଜୀବନ ଯାକ। ମାଖିଲେ ଚନ୍ଦନ ତିଳକ, ପାଇବୁ କି ତାକୁ ଜୀବନ ଯାକ। ମାଖିଲେ ଚନ୍ଦନ ତିଳକ। ଏ ବାବୁ, ହଁ। ଯଦି ବାବା ରୂପରେ ଧରିନେଲୁ, ହଁ, ହଁ। କି ବାବା ନା ହେଇଯାଉ, ହଁ। ପହଲା ମନରେ ହଁ। ଭକ୍ତି ଦରକାର। ଭକ୍ତି ଦରକାର। ହଁ। କବି କେନ୍ତା ଲେଖିଲେ? କେନ୍ତା ଲେଖିଲେ? ରେ ଅରୁଆ ଖାଇଲେ ଗେରୁଆ ପିନ୍ଧିଲେ। ଖାଇଲେ ଗେରୁଆ ପିନ୍ଧିଲେ। ହଁ। ଖାଇଲେ ଗେରୁଆ ପିନ୍ଧିଲେ। ଅରୁଆ ଖାଇଲେ ଗେରୁଆ ପିନ୍ଧିଲେ। ଏ ବାବୁ, ଯାଣା କଲେ ବି ଭଗବାନକେ ନାଇଁ ପାଇପାରୁ। ହଁ। କିନ୍ତୁ ମନରେ, ହଁ। ବାବା ବୋଲେ ଭିତରେ ତୋର ଭକ୍ତି ଜାଗ୍ରତ ହେବାକେ ପଡ଼ବା। ହଁ। ହଁ, ହଁ। କାଁ ବଲବା? ହଁ, ହଁ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଭକତି ନ ଥାଇ ପକାଉ ଡାକ, ମାଖିଲେ ଚନ୍ଦନ। ପାଇବୁ କି ତାକୁ ଜୀବନ ଯାକ, ମାଖିଲେ ଚନ୍ଦନ। ହଁ। ପାଇବୁ କି ତାକୁ ଜୀବନ ଯାକ, ମାଖିଲେ ଚନ୍ଦନ ତିଳକ। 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 ଏ ବାବୁ, ହଁ। ଆର୍ କାଁ ବୋଲୁଛେ? କାଁ ବୋଲୁଛେ? ରେ ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ହଁ, ହଁ, ହଁ। ସେ ବାଦ୍ୟ ନ ବଜାଉ। ଯାହା ଯାହା ଉଁକ୍। ଆଚ୍ଛା, ଆଚ୍ଛା, ନୂଆଟା ବଜାବୁ। ହଁ। ହେଟ୍। ହଁ, ହଁ, ହଁ। କାଁ ବୋଲୁଛେ? ଏ ବିଲେ, ହଁ। ରେ ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ଏ ବାବୁ, ହଁ। ଶ୍ରୀମଦ୍ ଭାଗବତ, ହଁ। ମହାପୁରାଣରେ ବର୍ଣ୍ଣନା କରାଗଲା, ହଁ। ମନ ନିର୍ମଳ ଯାର ଦେହି, ଉଦ୍ଧବ ଗଙ୍ଗା ଜଳ ସେହି। मन चंगा तो गाड़िया में गंगा। ହଁ। ଆଜ୍ଞା, ନିଜର ମନ ଯଦି ସଫା ଅଛେ, ହଁ। ନିଜର ଗାଁର ବନ୍ଧ କଣ୍ଟା ବି ଗଙ୍ଗା ଏ। ଆର୍ ଯଦି ମନ ପରିଛା ନାଇନ, ହଁ, ହଁ। ତୁଇ ମହାକୁମ୍ଭକେ ଯାଇକିରି ବୁଡ଼ ପକାଲେ ବି କିଛି ଲାଭ ନାଇନ। ଏ ବାବୁ, ହଁ, ହଁ। ରେ ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ହଁ। ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ଆଜ୍ଞା, ଆଜ୍ଞା, ନିଶ୍ଚୟ। ଥାବେ ଥାବେ ଯିବା ଆଜ୍ଞା। ଗୀତ ବାଦ୍ୟ କୀର୍ତ୍ତନ ଖାଲି ହେବା। ଏ ବାବୁ, ରେ ସାବୁନ ହାତରେ ଦେହକୁ ମାଜିଲେ। କବୀର ଦାସ ଲେଖିଲେ, ହଁ, ହଁ। धोना था मन भूल गया तू, हाँ। धोता रहा तन मल मल के, घर का ईश्वर भूल गया तू, तीरथ करता चल चल के। ଏ ପଞ୍ଚଭୂତ କଳେବର, ହଁ, ହଁ। ବିଷ୍ଣୁଙ୍କ ଭଜନ ମନ୍ଦିର, ମନ୍ଦିର। ଘଟରେ ଘାଟିଆ ଅଛନ୍ତି, ହଁ, ହଁ। ଏ ଭବ ଉଦ୍ଧାର କରନ୍ତି। କରନ୍ତି। ସକଳ ଘଟେ ନାରାୟଣ, ହଁ, ହଁ। ବସନ୍ତି ଅନାଦି କାରଣ। କାରଣ। ଏ ବାବୁ, ସାବୁନ ଅତରେ ଦେହକେ ମାଜିଲେ। ହଁ, ହଁ। ଆରେ ଦେହର ମଇଲ ସିନେ ପଲେଇ ଯିବା। ହଁ। ହେଲେ ତୋର ମନର ମଇଲ। ଆଜ୍ଞା। ଏ ବାବୁ, ତୋର ମନ ମଳି ଦିଶଇ ଜକ ଜକ, ମାଖିଲେ ଚନ୍ଦନ ତିଳକ। बोले प्रेम से। ଭକ୍ତ ଭଗବାନ ସମସ୍ତଙ୍କର ମଙ୍ଗଳ ବୋଲନ୍ତି ଏକବାର। ହରି ବୋଲ। ଆମର ମା ଭଉଣୀ, ହଁ, ହଁ। ଗ୍ରାମବାସୀ, ହଁ, ଅଞ୍ଚଳବାସୀ, ହଁ, ହଁ। ସମସ୍ତଙ୍କର ଭଗବାନ ମଙ୍ଗଳ କରନ୍ତୁ ବୋଲନ୍ତି ଏକବାର। ହରି ବୋଲ। ଆର ବାର ଏକବାର। ହରି ବୋଲ। ଆଜ୍ଞା ମାନେ କହିଛନ୍, ହଁ, ହଁ। କୀର୍ତ୍ତନଟା, ହଁ। ଶାଳୀନତା ଆକାରେ ଯିବାର କଥା, ହଁ, ହଁ। ଇଆଡ଼େ ସିଆଡ଼େ ନାଇଁ ଯିବାର କଥା। ହଁ, ହଁ। ମନ ଚୈତନ୍ୟ ସମ୍ବାଦ। ହଁ। ଆଜି ଚେତା ପୁରୁଷ ମନକେ କହୁଛେ, କହୁଛେ। ରେ ମନ, ହଁ। ଟିଙ୍ଗାଲି କାଁ କରି ହଉଛୁ? ହଁ। ହାଫସି କାଁ କରି ହେଉଛୁ? ହଁ। ଗୁଡ଼ ପାହା ପକଉଛୁ କାଁ କରି? ହଁ। ଇଟା ହଉଛେ ଧରତୀ ମା। ହଁ। ତାପରେ ସବୁ ସହେସି ହେଲେ ଗରମ ନାଇଁ ସହେ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ରେ ବାଉରା ମନ, ପାଗଲା ମନ, ମାନ ମୋର୍ କଥାକେ। ବାଉରା ମନ, ପାଗଲା ମନ, ମାନ ମୋର୍ କଥାକେ। ହ୍ୟାଲୋ। ରେ ମନ, ହଁ, ହଁ। ଟିକେ ମୋର୍ କଥାକେ ମାନ। ହଁ। ତୁଇ ତ କେଭେ ନା ମାନଲୁ। ହଁ। ଯେଭେ ବାବୁରେ, ଇ ମନ, ହଁ। ବିବେକର କଥା ମାନବା, ହଁ, ହଁ। ସେବେ ଦୁନିଆ ରାମ ରାଜ୍ୟ ହେଇଯିବା। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ବାଉରା ମନ, ପାଗଲା ମନ, ମାନ ମୋର୍ କଥାକେ। ବାଉରା ମନ, ପାଗଲା ମନ, ମାନ ମୋର୍ କଥାକେ। ତୁଇ ଜାନିଛୁ କି ନି? ହଁ। ଏ ଯୁଗୀ ଅଛେ କାଲ ଯମ ବାନ୍ଧି ନେବା ତତେ। ସଜନୀ ଗୋ, ଆମର୍ ଲାଗି ସମିଆ ଦେବ ବିଲକୁଲ ଟିକେ। ଆରେ ବେଟା, ଏଟା କୀର୍ତ୍ତନ ହେ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ମନୁଆରେ ହରି ନାମେ ସମିଆ ଦେବୁ ଟିକେ। ପାଗଲରେ ଆରେ ଭଜ ହରେ କୃଷ୍ଣ ରାମର ନାକେ। ମନୁଆରେ। ହଁ, ଟିକେ ଦଉ। ହରି ନାମେ, ହ୍ୟାଲୋ। ସମିଆ ଦେବୁ ଟିକେ। ପାଗଲରେ। ବୋଲ, ବୋଲ। ଭଜ ହରେ କୃଷ୍ଣ ନାମ ନାକେ। ଏ ବାବୁ। ହଁ। ହଁ। ଏ ବାବୁ, ହେ ବାଉରା ମନ, ପାଗଲା ମନ। ହ୍ୟାଲୋ। ଏ ବିଲେ, କାଁ ବୋଲୁଛେ? ମନୁଆରେ। ବାବୁରେ, ଭଗବାନଙ୍କର ନାମ ରସରେ ଏତେ ବାବୁରେ, ଆହା। ମଜା ଅଛେ, ହଁ। ଏତେ ଆନନ୍ଦ ଅଛେ, ହଁ। ବୁଝଲୁ କି ନି? ହଁ। ଦେଖବେ ଭକ୍ତମାନେ, ହଁ। ଢୋଲ ପଲେଇ ଯାସନ୍, ହଁ। ନାମ ଗାଇ ଗାଇ। ହଁ, ହଁ, ହଁ। ହଁ। ଯେନ୍ତା ଆମର ଆଜ୍ଞା କରୁଥିଲେ। Yes, yes, yes. ଆମର ଆଜ୍ଞାଙ୍କୁ ଭଗବାନ ଦୀର୍ଘାୟୁ କରିଥାଉନ୍। ହଁ। ଆଜ୍ଞାର ଆଶୀର୍ବାଦ, ହଁ। ଆମର ଉପରେ ଥାଉ। ହଁ। ଭଗବାନ ସମସ୍ତଙ୍କର ମଙ୍ଗଳ କରନ୍ତୁ, ବୋଲ ଆନନ୍ଦ ଏକବାର। ହରି ବୋଲ। ହେଲେ ମନୁଷ୍ୟ କାଣା କରୁଛେ? କାଣା କରୁଛେ? ଆରେ କାମ କବାର କରି ଧନ କମାଲୁ ଧୁକୁଟା। ଇ ମଣିଷ ଧନ ପଛେ ଦୌଡ଼ି ଦୌଡ଼ି, ହଁ। ନିଜର ଜୁଆନ ସମୟ ଟିକେ ଆଜ୍ଞା ଅତିବାହିତ କରି ଦଉଛେ। ହଁ, ହଁ, ହଁ। ଆର୍ ମଲା ବେଲକେ ମୁଇଁ ପୁଣ୍ୟ କର୍ମି ବୋଲୁଛେ, ହଁ, ହଁ। ଯେ ତାର ହାତେ ସମୟ ନାଇଁ ନ। ହଁ, ହଁ। କାଁ ବୋଲୁଛେ? ରେ ମିଛ ମାୟା ଇ ସଂସାର। ଏ ବୀର ପାଗଲ ରେ। ଆମର ଭାଇ ଗୁଟେ ସୁନ୍ଦର ପ୍ରଶ୍ନ କଲେ। ହଁ, ହଁ। ହରେ କାଣା କାଣା ନାଶ ଯାଏସି? ହଁ, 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 ହଁ। ଆମର ଭାଇ ବୋଇଲେ ରାମ, ହଁ। ରାମ ଯଦି ଜପମା ବୋଇଲେ କାଣା ହେବା? ହଁ। ରାକାରସ୍ୟ ରକ୍ତବର୍ଣ୍ଣ କୋଟି ଗୋଦାନ ପ୍ରାପ୍ତି। ହଁ, ହଁ। କୋଟି ଗୋଦାନ କଲେ ଆଜ୍ଞା ଯେତ୍କି ଫଳ ମିଲସି, ହଁ, ହଁ। ରାକାର ଜପଲେ ହେତ୍କି ଫଳ ମିଲସି। ବେଶ, ବେଶ। ମକାରସ୍ୟ ମର୍କତ ବର୍ଣ୍ଣ, ହଁ, ହଁ, ହଁ। ସୁମେରୁ ତୁଲ୍ୟ ପୁଣ୍ୟ ପ୍ରାପ୍ତି। ହଁ, ହଁ। ମକାର ହଉଛେ ଆଜ୍ଞା ମର୍କତ ବର୍ଣ୍ଣ। ହଁ, ହଁ। ଆମର ଭାଇକେ, ହଁ। କୃଷ୍ଣ, ହଁ। କୃଷ୍ଣ ବୋଇଲେ କାଣା? ହଁ। ଓ ଭାଇ, ଆଜି ଯେନ୍ ଏକତାଳ ବାହାରଲା, ହଁ। ତାର ବର୍ଣ୍ଣ କାଣା ଥିଲା? ହଁ, ହଁ। ଏ ନକ୍ଷତ୍ର ଥିଲା। ହଁ। ହେଲେ ୟୁଟ୍ୟୁବ ଦେଖୁଛ, ହଁ। ସେ ଯେତ୍କି ବାହାରବା ସେତ୍କି କାଣା କହେବ? ହଁ, ହଁ। ହେଲେ ପଏଣ୍ଟ କଲାଟା ଅଲଗା ନାଇଁ। ହଁ। ଏ ବିଲେ, ଏ ମାତା ଗର୍ଭରେ ଥିଲୁ ତୁହି ଅନ୍ଧାର ଘରେ। ମାତୃଗର୍ଭ ଜ୍ଞାନ। ହଁ। ଯେତେବେଳେ ଜୀବ, ହଁ। ମାର ଗର୍ଭରେ ଥିଲା, ହଁ। ପୁରା ଅନ୍ଧାର ଘରେ ଥିଲା, ହଁ। ସେ ଜାଗାରେ ସେ ପରମ ବ୍ରହ୍ମକେ ଦର୍ଶନ କରିଥିଲା, ହଁ। ଆର୍ କଥା ଦେଇଥିଲା। ହଁ। କାଁ ବୋଲିକିରି? ହଁ। ଏ କଥା ଦେଇ ଜନମ ହେଲୁ ମାୟା ସଂସାରେ। କିନ୍ତୁ ଯେତେବେଳେ ମାର ଗର୍ଭରୁ ଜନ୍ମ ହେଲା, ହଁ, ହଁ। ଇ ଜୀବ ସବୁ ପାସରି ଦେଲା। ହଁ। ଯେ କଥା ଦେଲା, ସେ କଥାକେ ପାସରି ଦେଲା। ହଁ, ହଁ। କାଁ ବୋଲିଛେ? ଆରେ ଭୁଲି ଗଲୁ କଥା ଦେଇ। ଇହାଦେ ବି ବେଲ୍ ଅଛି। ହଁ, ହଁ। ରେ ମନୁଆ, ହଁ, ହଁ। ମନୁଆ ରେ। ଏ ପିଲେ, ମାଳ ଆସବା ତାର। କାଁ ବୋଲୁଛେ? ମନୁଆ ରେ। ଚୈତନ୍ୟ ଚରିତାମୃତ ଅପୂର୍ବ ଏ। ଶୁଣିବ ପଣ୍ଡିତ ଜନ ଧୀରେ ଦେଇ, ହଁ, ହଁ। ମନ ହେ ଧୀରେ ଦେଇ ମନ। ହଁ, ହଁ। ଚୈତନ୍ୟ ଚରିତାମୃତ ଅପୂର୍ବ ଏ ଜ୍ଞାନ। ଜୟ ରାମ, ଜୟ ରାମ, ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବାଦଳ ଶ୍ୟାମ। ପିଲା ରେ, ହଁ। କ୍ଲିୟର, କ୍ଲିୟର ବାଦ୍ୟ ହଉ। ଏ ବିଲେ, ହଁ। ହେ ଶୁଣିବ ପଣ୍ଡିତ ଜନ ମନ ହେ ମନ, ଚରିତାମୃତ ଜ୍ଞାନ। ଏ ବାବୁ, ହଁ। ଯେ ଶୁଣିବ ଶୁଣାଇବ, ଯେ ଶୁଣିବ ଶୁଣାଇବ, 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 ଯେ ଶୁଣିବ ଶୁଣାଇବ। ଯିଏ ଶୁଣବା, ହଁ, ହଁ। ଆର୍ ଯିଏ ଶୁଣାବା, ହଁ। ଉଭୟ ଶ୍ରୋତା ଏବଂ ବକ୍ତା, ହଁ। ଯେ ଶୁଣିବ ଶୁଣାଇବ, ଟିକେ ବାବୁ ପୂର୍ବାଭାସ ଦେମା। ହଁ, ହଁ। ଏଇ ଯେ କାଣା, ହଁ। ଦ୍ୱାପର ଯୁଗ ସରି ଆସୁଛେ, ହଁ, ହଁ। ଏବଂ କଳିର ପ୍ରାରମ୍ଭ ହେବା ଲାଗି ଯାଉଛି। ହଁ, ହଁ। ଏଇ ଘଡ଼ି ସନ୍ଧି ମୁହୂର୍ତ୍ତରେ ହେଇଛେ କାଣା? ହଁ। ଏ ବି ଆରେ ଶ୍ରୀ ବୃନ୍ଦାବନେ ରାସଲୀଳା ବ୍ରହ୍ମ ରଜନୀ ଶେଷ ହେଲା। ଆଜ୍ଞା, ଆଜ୍ଞା, ହଁ। ତ ବାବୁ, ଏଇ ଘଡ଼ି ସନ୍ଧି ମୁହୂର୍ତ୍ତରେ, ହଁ, ହଁ। ଆଜି କୃଷ୍ଣଙ୍କର କୋଳରେ ଶୟନ କରିକିରି, ହଁ, ହଁ। ଭଗବତୀ ରାଧିକା, ହଁ। ଗୋଟେ ଜ୍ୟୋତିର୍ମୟ ସ୍ୱପ୍ନ ଦେଖୁଛନ୍। ହଁ। ସେ ସ୍ୱପ୍ନରେ ଗୋଟେ ଜ୍ୟୋତିର୍ମୟ ପୁରୁଷ ଦେଖିଲେ। ହଁ। ରାଧିକା ପ୍ରଶ୍ନ ପଚାରୁଛନ୍। ହଁ। ଏ ବିଲେ, ପିଲାମାନେ, ଆରେ ରାଧିକା ଦେଖିଲେ ସପନ, କହ ହେ ସପନ କାରଣ। କୃଷ୍ଣ ଭଗବାନ କହିଲେ, ଗୋ ରାଧା, ଏ ଦ୍ୱାପର ଯୁଗରେ ମୋର ତିନୋଟି ଅଭିଳାଷ ବାକି ରହିଗଲା। ସେ ତିନିଟା ଅଭିଳାଷ ପୂରଣ ନିମନ୍ତେ ପ୍ରତିଜ୍ଞା କରୁଛି ନିକୁଞ୍ଜ ବିଳାସେ। ପ୍ରତିଜ୍ଞା କରୁଛି ନିକୁଞ୍ଜ ବିଳାସେ, ପ୍ରତିଜ୍ଞା କରୁଛି ନିକୁଞ୍ଜ ବିଳାସେ। ଗୋ ରାଧେ, ତିନିଟା ସୁଖ ଆସ୍ୱାଦନ ନିମନ୍ତେ କଳିରେ ଗୌରାଙ୍ଗ ହେବି। କଳିରେ ଗୌରାଙ୍ଗ ହେବି। କଳିରେ ଗୌରାଙ୍ଗ ହେବି। କଳିରେ ଗୌରାଙ୍ଗ ହେବି। ଆର୍ କାଣା କରମି? ହଁ। ରାଧା ନାମ ଗାଇ ତୁଣ୍ଡେ ବ୍ରହ୍ମାଣ୍ଡେ। ରାଧା ନାମ ଗାଇ ତୁଣ୍ଡେ ବ୍ରହ୍ମାଣ୍ଡେ। ରାଧା ନାମ ଗାଇ ତୁଣ୍ଡେ ବ୍ରହ୍ମାଣ୍ଡେ। ରାଧାର ବର୍ଣ୍ଣ ଧର୍ମୀ, ହଁ। ଅର୍ଥ ଗୋରା ବର୍ଣ୍ଣ ଧର୍ମୀ, ହଁ, ହଁ। ଭିତରେ କୃଷ୍ଣ ବର୍ଣ୍ଣ, ହଁ। ବାହାରେ ଗୌର ବର୍ଣ୍ଣ। ହଁ। ରାଧା ନାମ ଗାଇ ତୁଣ୍ଡେ ବ୍ରହ୍ମାଣ୍ଡେ, ହଁ। ଗୋ ରାଧେ, ହଁ। ପ୍ରେମେ ବାଦ୍ୟ ବଜାଇବି। ପ୍ରେମେ ବାଦ୍ୟ ବଜାଇବି। ପ୍ରେମେ ବାଦ୍ୟ ବଜାଇବି। ପ୍ରେମେ ବାଦ୍ୟ ବଜାଇବି। ଆର୍ କାଁ ବୋଇଲେ? କାଁ ବୋଇଲେ? ନଦିଆ ହୋଇବ ଗୁପ୍ତ ବୃନ୍ଦାବନ, ନଦିଆ ହୋଇବ ଗୁପ୍ତ ବୃନ୍ଦାବନ, ନଦିଆ ହୋଇବ ଗୁପ୍ତ ବୃନ୍ଦାବନ, ନଦିଆ ହୋଇବ ଗୁପ୍ତ ବୃନ୍ଦାବନ। ଦ୍ୱାପର ଯୁଗରେ ଯେନ୍ଟା ବୃନ୍ଦାବନ, ହଁ। ଏଇ କଳି ଯୁଗରେ, ହଁ। ତାପରେ ବୃନ୍ଦାବନର ମାନ୍ୟତା ବାବା କେନ୍ଟା? ହଁ। ନବଦ୍ୱୀପ ଧାମ, ହଁ, ହଁ। ନଦିଆ ହୋଇବ ଗୁପ୍ତ ବୃନ୍ଦାବନ, ହଁ। ରେ ଗଙ୍ଗା ହୋଇବ ଯମୁନା। ଆରେ। ସାଥୀ ମେଳେ ଲୀଳା ମୁଁ କରିବି। ରେ ଉଡ଼ାଇବି ଜୟ। ତେଣୁକରି ବାବୁରେ, ହଁ। ଚୈତନ୍ୟ ଚରିତାମୃତରେ, ହଁ। ଶ୍ରୀ ଗୋସ୍ୱାମୀ ଲେଖିଲେ କାଁ ବୋଲିକିରି, କାଁ ବୋଲିକିରି? କଳିଯୁଗରେ ଭଗବାନ ବାବୁରେ, ହଁ। ନବଦ୍ୱୀପ ଚାନ୍ଦ ଗୌରଚନ୍ଦ୍ର, ହଁ। ଶଚୀନନ୍ଦନ, ହଁ। ଶଚୀର ଦଶମ ଗର୍ଭରେ ଜନ୍ମ ନେଲେ। ହଁ, ହଁ। କାହିଁକି ବାବୁରେ? କାହିଁକି? କବି ଲେଖିଲେ, ହଁ। ରେ ନାମ ବିନୁ କଲିକାଲେ, ହଁ, ହଁ। ଧର୍ମ ନାହିଁ ଆର। କଲିକାଲେ କହିଛେ হবে ଗୌର ଅବତାର। ଆଜ୍ଞାମାନଙ୍କର ଭଗବାନ ମଙ୍ଗଳ କରନ୍ତୁ। ହଁ, ହଁ। ଆମର ମା ବୁହେନ, ହଁ। ଗ୍ରାମବାସୀ, ଅଞ୍ଚଳବାସୀ, ହଁ। ତଥା ଏ ଅନୁଷ୍ଠାନ କର୍ମକର୍ତ୍ତା ସମସ୍ତଙ୍କର ମଙ୍ଗଳ ବଲାନ ଦେବାର। ହରି ବୋଲ। ଇ ଯେ ନାମଟା ଚାଲିଛେ, ହଁ, ହଁ। ନାରଦୀୟ ପୁରାଣରେ ପ୍ରମାଣ ଦେଲେ, ହଁ। ହରେର୍ନାମ, ହରେର୍ନାମ, ହରେର୍ନାମୈବ କେବଳଂ, ହଁ। କଳୌ ନାସ୍ତନ୍ୟ, ନାସ୍ତନ୍ୟ, ନାସ୍ତନ୍ୟ। କଥା। ନାମ ବିନୁ ଆଜ୍ଞା, ହଁ। କଳିଯୁଗରେ ଅନ୍ୟ ଉପାୟ ନାହିଁ। ନାହିଁ। ତେଣୁକରି ବାବୁରେ, ହଁ। ଶ୍ରୀଲ ଗୋସ୍ୱାମୀ ଲେଖିଲେ, ହଁ। ବଙ୍ଗାଳୀ ଭାଷାରେ, ହଁ। ନାମ ବିନୁ କଲିକାଲେ ଧର୍ମ ନାହିଁ ଆର। ହଁ। କଲିକାଲେ କହିଛେ হবে ଗୌର ଅବତାର। ବେଶ, ବେଶ। କେମିତି କିରି ହେ? ହଁ, ହଁ। ରେ ରାଧା ଭାବ ଅଙ୍ଗେ ବହି ଧରି ତାର ବର୍ଣ୍ଣ। ସୁଖ ଆସ୍ୱାଦିତେ ହେବି ଅବତୀର୍ଣ୍ଣ। ହେବି ଅବତୀର୍ଣ୍ଣ, ହେବି ଅବତୀର୍ଣ୍ଣ। ସଂକୀର୍ତ୍ତନ ପ୍ରବର୍ତ୍ତକ ଶ୍ରୀକୃଷ୍ଣ ଚୈତନ୍ୟ, ନାମ ମଧ୍ୟେ ଭଜେ ଯେହୁ ସେହି ଏକା ଧନ୍ୟ। ସେହି ଏକା ଧନ୍ୟ, ସେହି ଏକା ଧନ୍ୟ। ଆଜି କଳିର ପାପର ଭାରା ବଢ଼ି ଯାଇଛେ। ହଁ। ଧରଣୀ ରାଣୀ, ହଁ। ପାପୀଙ୍କର ପାଦ ପ୍ରହାର ସହି ନ ପାରବାର। ହଁ। ଭଗବାନ ଅବତାର ନେବେ। ହଁ। ଯଦା ହି ଧର୍ମସ୍ୟ ଗ୍ଲାନିର୍ଭବତି ଭାରତ, ଅଭ୍ୟୁତ୍ଥାନମ୍ ଅଧର୍ମସ୍ୟ ତଦାତ୍ମାନମ୍ ପରିତ୍ରାଣଂ ସାଧୂନାଂ ବିନାଶାୟ ଚତୁର୍ବିଧ। ଧର୍ମସ୍ୟ ସମ୍ଭବାମି ଯୁଗେ ଯୁଗେ। ଆର୍ ମୁଇଁ କାଣା ଗାଇମି ରେ? ତ ବାବୁ, ହଁ। ଯେତେବେଳେ, ହଁ। ଧର୍ମର ଗ୍ଲାନି ଘଟେ, ହଁ। ଭଗବାନ ଅବତାର ନିଅନ୍ତି। ହଁ, ହଁ। ତେଣୁ କବି ଲେଖିଲେ ଗୋସ୍ୱାମୀ ତୁଳସୀ ଦାସ, ହଁ। କାଁ ବୋଲିକିରି, ସିୟା ରାମ ଜୟ ରାମ, ଜୟ ଜୟ ରାମ। ସିୟା ରାମ ଜୟ ରାମ, ଜୟ ଜୟ ରାମ। ସିୟା ରାମ ଜୟ ରାମ, ଜୟ ଜୟ ରାମ। ବାବୁରେ, ହଁ। ଶ୍ରୀ ରାମଚରିତ ମାନସରେ କବି ଲେଖିଲେ, ହଁ। ଏ जब जब होई धरम की हानि, सिया राम जय राम, जय जय राम, जय राम जय राम, जय जय राम। जब जब होई धर्म की हानि, ହଁ। କାଁ ବୋଲେ ବାବୁରେ, ହଁ। ଏ ବଢ଼ଇ ଅସୁର ଅଧମ ଅଭିମାନୀ। ଜୟ ରାମ ଜୟ ରାମ, ଜୟ ଜୟ ରାମ, ଜୟ ରାମ ଜୟ ରାମ, ଜୟ ଜୟ ରାମ, ଜୟ ରାମ ଜୟ ରାମ, ଜୟ ଜୟ ରାମ। तब तब धरि पर विविध शरीरा, ଆହା। ନାଶଇ କୃପାନିଧି ସୃଜନ ପୀଡ଼ା। ହଁ। ସେତେବେଳେ ଭଗବାନ ଅନେକ ଅନେକ ରୂପରେ, ହଁ। ଧରା ପୃଷ୍ଠରେ ଅବତାର ନେଇକିରି, ହଁ। ବାବୁରେ, ପାପୀମାନଙ୍କର ପାପକୁ ନାଶ କରିକିରି, ହଁ। ଧର୍ମକେ ସ୍ଥାପନ କରସନ୍। ବେଶ, ବେଶ। ତ ବାବୁ, ହଁ। ଆଜି ଧରଣୀ, ହଁ। ପାପୀର ପାଦ ପ୍ରହାର ସହି ନା ପାରିକିରି, ବେଶ। ଆକୁଳ ବିନତି କରୁଛେ। ହଁ। ହଁ। ବାବୁରେ, ଭଗବାନ, ହଁ। ଅବତାର ନେବେ। ହଁ, ହଁ। ଅବତାର ନେଇକିରି, ହଁ। 24 ବର୍ଷରେ ସନ୍ନ୍ୟାସ ଦୀକ୍ଷା ନେଇକିରି, ହଁ। ଗ୍ରାମେ ଗ୍ରାମେ, ନଗରେ ନଗରେ, ହଁ। ଓಂ ହରେ କୃଷ୍ଣ, ହରେ କୃଷ୍ଣ, କୃଷ୍ଣ କୃଷ୍ଣ, ହଁ। ହରେ ରାମ, ଏ ମହାମନ୍ତ୍ରକେ ପ୍ରଚାର କରବେ, ହଁ। ପାପୀମାନେ ତରି ଯିବେ ବାବୁ। ହଁ, ହଁ। କେନ୍ତା ବଦଳାଉଛେ? କେନ୍ତା ବଦଳେ? ବାବୁରେ, ରାଗ ହେଲା, ହଁ। କାମଦୀ, ହଁ, ହଁ। ତାଳ ହେଲା ତ୍ରିପଟା। ହଁ। କେନ୍ତା ବଦଳାଉଛେ? କେନ୍ତା ବଦଳେ? ହଁ? ହଁ। ହଁ। କର କରୁଣା ହରି କଳା କୁଞ୍ଜ ବିହାରୀ। କରୁଣା ସିନ୍ଧୁ ଦୈତାରୀ। କୁଞ୍ଜ ବିହାରୀ। ପ୍ରତି ପିରିୟଡ଼ ଓଡ଼ିଶୀ ଚମ୍ପୁ, ହଁ। ତାଳମାନ ନା ହେଲେ, ହଁ। କୀର୍ତ୍ତନରେ କିଛି ନାଇଁ ନ। ଖାଲି ଗିରିଜା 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 କରିଦେଲେ କାଣା ହେବା? ହଁ। କାଁ ବୋଲୁଛେ? ହଁ। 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 ତାଳ, ହଁ, ଠିକ୍, ଠିକ୍, ଠିକ୍। ହଁ, ହଁ, ଦେଖୁଛୁ, ବାବା, ଇଟା ଅରିଜିନାଲ କୀର୍ତ୍ତନିଆ ମାନେ ରେ ବାବୁ। ହଁ, ହଁ, ହଁ। ଏମାନେ କୀର୍ତ୍ତନ ନାଚି ନାଚି ଯେତ୍କି ଗାଁ ବୁଲିଛନ୍, ଆମେ ହେତ୍କି ତେଲ୍ ମାଖି ନା ପାରୁଁ। ହଁ, ହଁ। କାଁ ବୋଲୁଛେ? ହଁ। କେ କି ପୁଚ୍ଛ ଚୂଡ଼ିଆ, କଳା କୁଞ୍ଜ ବାରିଆ। କେ କି ପୁଚ୍ଛ ଚୂଡ଼ିଆ, କଳା କୁଞ୍ଜ ବାରିଆ। ହେ କି ତରୁ ବ୍ରହ୍ମ ଅଛ ପୁରୀ। ହେ, ହେ। ହେ କୃପାନିଧି, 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 କାଗେ କହିବି ମୁଁ ଦୁଃଖ, କେ ତୁମ ସମ ପଦ୍ମ ମୁଖ। ହେ। ଆଜ୍ଞା, ଗୌର ଭଗବାନକେ ନିମାଇ ବୋଲିକରି କୁହାସି, ଅଧା ପ୍ରମାଣ ଦଉଛନ୍। ନିମ୍ବ ବୃକ୍ଷରେ ଜନ୍ମ ହେଇଥିଲେ, ବୃକ୍ଷ ମୂଳରେ, ତେଣୁକରି ନାମ ହେଇଥିଲା ନିମାଇ। ଆମର ଭାଇକେ ସେଇ ଭାବରେ ବିଷୟ ଅନୁସାରେ ପ୍ରଶ୍ନଟେ ଦେମା। ନିମ୍ବ ବୃକ୍ଷର ପୂର୍ବ ଜନ୍ମ କାଣା? ଯେତେବେଳେ ଭଗବାନ ଜନ୍ମ ହେଲେ, ସେ ନିମ୍ବ ବୃକ୍ଷକେ କେତେ ବୟସ ହେଇଥିଲା ଭାଇ? କାଁ ବୋଲୁଛେ? ଏ ବିଲେ କର କରୁ